ସେମାନଙ୍କର କାଁ ହେଲେ ମରା ଯାଉଛେ। ଆଉ ଆଜ୍ 15 ଦିନ, 18 ଦିନ ହେଲାନ ଆମର୍ ଗାଁ ବାଲେ ସଭେ ଭୁଖା ଶୋଷା ମରିକିରି ସଭେ ଗାଁନୁ ଇହାଦେ ପୁରା ଇତସ୍ତତଃ ହେଇକିରି ବୁଲୁଛନ୍। ଖାଇବାର୍ ଲାଗି ଭୁଖା ନାଇନ, କେନ୍ସି ମେଡିସିନ ନେଇଯିବାର୍ ଲାଗି ବି କିଛି ନାଇନ। ଯଦି ମାନେ ଆମକୁ ହସ୍ପିଟାଲ ଷ୍ଟାଫ ବୋଲୁଛେ, ଯେନ୍ ମାନେ ଖାଲି ଟେଷ୍ଟ କର, ଟେଷ୍ଟ କର, ଟେଷ୍ଟ କର। ଯଦି ଟେଷ୍ଟ କରମୁ ଆର୍ ଯଦି ପଜିଟିଭ ହେବା ବୋଇଲେ ଆମେ 7 ଦିନ ଯାଇକିରି ଆଇସୋଲେସନରେ କି 10 ଦିନ ଆମକୁ ଯାଇକିରି କ୍ୱାରେଣ୍ଟାଇନରେ ରଖୁଛନ୍। ଯଦି ଆମେ କଟାପାଲି ଯଦି ଟୋଟାଲି କିଏ ଘରୁ ନା ବାହାରିକିରି 10 ଦିନ ଆମେ ଯଦି ଗାଁ ଭିତରେ ରହିଯିମୁ ବୋଇଲେ ଆମର ସବୁ ନେଗେଟିଭ ଆସବା କେଁ? ଆପଣଙ୍କୁ ମୋର ଗୁଟେ କ୍ୱେଶ୍ଚନ, ଆପଣ ଆମର ଯେନ୍ ବଣ୍ଡ ସାଇନ୍ କରୁନ୍ ବୋଲୁନ୍, ଜାଣା ବୋଲବେ, ଆମେ କଟାପାଲି ସଭେ ଆମେ ସିଗ୍ନେଚର କରିଦେମୁ ଯେ ଆମେ 10 ଦିନ ଘରୁ ନା ବାହାରୁ। ଆମେ ଭାବି ନେମୁ ଯେ କଟାପାଲିର ସମସ୍ତଙ୍କୁ କୋଭିଡ ପଜିଟିଭ ହେ। ଆଉ 10 ଦିନ ସମସ୍ତେ ଆମେ ଆଇସୋଲେସନରେ ହଉ କି ଇନୁ ଆମେ ଘରେ, ଆମେ ଗାଁରେ ରହିଯିମୁ। ଆଉ ତାରପରେ ଆମର ଯେନ୍ ସୁବିଧା ଅସୁବିଧା ଖାଇବାରଟା, ଇଭିନ୍ ଯେନ୍ ଗରିବ ଦୁଖୀ ମାନେ ଇହାଦେ ଖାଇବାର କେ ନାଇଁ ପାଇବାର, ଲୁକି ଲୁକି ବରଗଡ଼ ଯାଇକିରି ଘିନିକିରି ଆନୁଛନ୍, ଲୁକି ଲୁକି ବରଗଡ଼ ଯାଇକିରି ଆନୁଛନ୍। ଏନ୍ତା ମାନେ ନାଇନ ଯେ ବରଗଡ଼ କଲେକ୍ଟର କଟାପାଲି ଘେରାଇ ଦେଇଛେ, ତଥାପି ଲୁକେ ଡେଗିକିରି ଯାଇକିରି ବରଗଡ଼ରୁ ଆନୁଛନ୍। ଯେନ୍ ମାନେ ଅତି ଅସୁବିଧା ହେବେ ବୋଇଲେ ଆପଣ ମାନେ ଲାଶ ନେଇ ଆଇବେ କେଁ କଟାପାଲିକେ? ପହଲା ଖାଇବାକେ ପଠାନ୍ ସେମାନେ। ତାପରେ ଟେଷ୍ଟ ହେଇପାରବା। ତାପରେ ହେଇଗଲା। ଏତେ ନିଅ, ନିଅ। ହଁ, ଧର ଭାଇ। ଯଦି 10 ଦିନ ତକ୍, ଯଦି ଅସୁବିଧା ହେଇଯିବା, ଆମେ ସଭେ ସ୍ୱଇଚ୍ଛାରେ ଟେଷ୍ଟ କରିବୁ। ଆଜ୍ଞା, ଆମେ କଟାପାଲି ଇଟା ବାସିନ୍ଦା, ଆମକୁ ସମସ୍ତ ତ ଇଟା ହେଇଛି ପଜିଟିଭ। କୋଭିଡ ହେଇଛି। ଯଦି ଆମ ସମସ୍ତଙ୍କୁ ଗାଁର ସମସ୍ତଙ୍କର ଘରେ ଖାଇବାର ଏତେ ସୁବିଧା କରିଦେବେ, ଖାଇବାର ପିଇବାର ବେଲେ ଆମେ ସମସ୍ତେ ଯାଇକିରି ଟେଷ୍ଟ କରାମୁ ଗାଁ ଯାକି ଲୁକେ। ଆମ ସୁବିଧା କରୁନ୍, ସମସ୍ତେ ଖାଇବା ପିଇବାକୁ ବି ପାଇମୁ, ଆଉ ସମସ୍ତେ ଟେଷ୍ଟ ବି କରାମୁ। ଗାଁକେ ଖାଦ୍ୟ। ନହେଲେ ଆମେ ଟେଷ୍ଟ ନାଇଁ କରୁ। ନାଇଁ, ନାଇଁ। ନାଇଁ କରୁ। ଆମକୁ ରୋଗ ମଞ୍ଜୁର ଅଛେ ସାର୍, ଭୋକ ମଞ୍ଜୁର ନାଇଁ। ହଁ, ଆମର ପେଟକୁ ମାରିଲେ ଆମେ ସହି ନାଇଁ ପାରବା ଆଜ୍ଞା, ପିଠିକୁ ମାରିଲେ ସମସ୍ତେ ସହିବେ। ଆମକୁ କେବଳ ଏତେ ଆମେ ରୋଗରେ ମରିଗଲେ ଆମେ ଖୁସି ଅଛୁଁ, କିନ୍ତୁ ଭୁଖା ମରିକିରି ଏତେ ଏଟା ଆତ୍ମହତ୍ୟା କଲା ସାଙ୍ଗେ ବରାବର ଜିନିଷ। ଆଉ ଗୁଟେ ଆଜ୍ଞା, ଗୁଟେ କଥା କ୍ୱେଶ୍ଚନ ଅଛି ଆଜ୍ଞା। ଗୁଟେ ନାନୀ, ଆଉ ଗୁଟେ ପ୍ରଶାସନ ତରଫରୁ ଆଜ୍ଞା ଗୁଟେ ଫଣ୍ଡାମେଣ୍ଟାଲ କରିଛନ୍ ଆଜ୍ଞା ବରଗଡ଼ରେ। କଟାପାଲିକେ ଟୋଟାଲି ତାର ମାନେ କିନି ପୁରା ବଦନାମ କରିଦେଲେନ। ଖାଲି କଟାପାଲି ପଜିଟିଭ, କଟାପାଲି ପଜିଟିଭ। ଇଟା କାଣା କରୁଛନ୍ ଆମେ ନା ବୁଝି ପାରବାର। ମିଡିଆ ବାଲେ ତାର ମାନେ ଗୁଟେ କଟାପାଲିର ଗୁଟେ କାଣା ଚଲେଇଛନ୍। ଆମର କଟାପାଲି ମାନ ଲାଗି ତାର ମାନେ ଆମେ ମାନହାନି କେସ୍ କରମୁ ଆଜ୍ଞା। ଇଟା ବି ମାନହାନି କେସ୍ କରମୁ ଆମେ ପ୍ରଶାସନ ନାଁରେ। ହଁ। ବରଗଡ଼ ଗଲେ ଆମକୁ ପିଟମୁ ବୋଲୁଛନ୍, ଆଉ 6 ମାସ ଜେଲ ଦମୁ ବୋଲୁଛନ୍। କଟାପାଲି ଲୋକେ କାଏଁ ପାପ କରିଛୁ ଆମେ? ମହାମାରୀ ରୋଗଟା ଆମେ ଚୀନ ନୁ କାଣା ଡାଇରେକ୍ଟ କଣ୍ଟାକ୍ଟରେ ଆନିଥିଲୁ କି ଆମେ ଇଟା? ଯେ ଆମର ଠାନେ ତାର ମାନେ ଇଟା ଗୁଟେ ସଉଦା କରିଛେ ପ୍ରଶାସନ, ଯେ କେତେଟା ତାର ମାନେ ପଜିଟିଭ ନେବା ଯେ ଇଟା। ନାଇଁ, ସେ ଆମର ଯଦି ବରଗଡ଼ ଗାଁ ଯାକେ ଲୋକ ଖାଇବା।